ତ hi friends, welcome back to my new vlog. ତ ଆଜି ଆମେ ଯିମା ଫଙ୍କସନ୍ ଦେଖି। ତ ଆଜି ଅକ୍ଟୋବର 2 ତାରିଖ, ଗାନ୍ଧୀ ଜୟନ୍ତୀ। ତ ଗାନ୍ଧୀ ଜୟନ୍ତୀ ପାଳନ କରୁଛନ୍ ଖଡ଼ିଆର ବ୍ଲକ ବରଗାଁ ପଞ୍ଚାୟତରେ। ତ ଚାଲ ଯିମା ଦେଖି, ବହୁତ ଭଲ୍ ଲାଗ୍ବା। ଭିଡ଼ିଓ ଲାଷ୍ଟ ତକ୍ ଦେଖ। ବହୁତ ଦୂରୁ ଦୂରୁ କଳାକାର ମାନେ ଆସିଛନ୍ ନିଜର କଳା ଦେଖାବାର୍ ଲାଗି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଆର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଆରୁ ସେୟାର କରବେ, କମେଣ୍ଟ କରବେ, ଆରୁ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଚାଲ ଯିମା, ମୁଇଁ ସେ ଲଗେ ମିଲବି। ତ ଚାଲ ଯିମା। ଡାଲଖାଇ ରେ, ଡାଲଖାଇ ରେ, କୋଶଲ ଦେଶେ ଆମର୍ ନୂଆଖାଇ ତିହାର୍, କୋଶଲ ଦେଶେ ଆମର୍ ନୂଆଖାଇ ତିହାର୍। ଭୋଦ ମାସର୍ ପଞ୍ଚମୀ ତିଥି ନାଇଁ ଜଗବାର୍, ଭୋଦ ମାସର୍ ପଞ୍ଚମୀ ତିଥି ନାଇଁ ଜଗବାର୍। ଘର୍ ଲିପା ପୋଛା ଆମରି କବାର୍, ଘର୍ ଲିପା ପୋଛା ଆମରି କବାର୍। ପିଠାପନା ଥି ମକୁଛେ ଘର୍ ଦୁଆର୍, ପିଠାପନା ଥି ମକୁଛେ ଘର୍ ଦୁଆର୍। ଆସ ସଜନୀ ମୋର୍ ବହୁଲ, ଆସ ସଜନୀ ମୋର୍ ବହୁଲ। ଆସ ମଲି ମକର, ମଲି ମକର, ମଲି ମକର, ଡାଲଖାଇ ରେ। ହେ! ହେ! ସବୁ ପାଠ କଲା। କର୍ମା, ସାଙ୍ଗେ ସାଥୀ ମିଶି ବଉଲ, ସାଙ୍ଗେ ସାଥୀ ମିଶି ବଉଲ, ନୂଆ ଚିରା ଖାଏମା, ଚିରା ଖାଏମା, ଚିରା ଖାଏମା, କେଣ୍ଡା ଖାଇରେ, ହେ! ହେ! ଡାଲ୍ ଖାଇରେ, ଡାଲ୍ ଖାଇରେ, ନୂଆଖାଇ ସାରି ଜୁହାର ଭେଟେମା, ନୂଆଖାଇ ସାରି ଜୁହାର ଭେଟେମା, ବଡ଼ ମାନକେ ଉଗି ହେଇକରି ଯିମା, ବଡ଼ ମାନକେ ଉଗି ହେଇକରି ଯିମା, ମୁଡ଼ିଆ ମାରି କରି ଜୁହାର କର୍ମା, ମୁଡ଼ିଆ ମାରି କରି ଜୁହାର କର୍ମା, ସାଙ୍ଗେ ସାଥୀ ମିଶି ବଉଲ, ସାଙ୍ଗେ ସାଥୀ ମିଶି ବଉଲ, ବହୁ ଚୋରି ଖେଲିମା, ଚୋରି ଖେଲିମା, ଚୋରି ଖେଲିମା, କେନା ଖାଇ। ଏ! ହେ, ହେ! ଧନ୍ୟବାଦ, ଧନ୍ୟବାଦ, ଧନ୍ୟବାଦ। ସେମାନେ ତାଙ୍କର କଳା ପରିବେଷଣ କରିବେ। କେନ୍ଦୁଗୁଡ଼ା ବନ୍ଧୁମାନେ, ଧନ୍ୟବାଦ। ଧନ୍ୟବାଦ, ଧନ୍ୟବାଦ। କେନ୍ଦୁଗୁଡ଼ାର ଭାଇମାନେ, ଆମର ବୋଡ଼େନ ହଉ କି ସିନାପାଲି ହଉ କି ଖଡ଼ିଆର ହଉ, ଯେନ୍ ମନ୍ତ୍ରୀମାନେ ଆସୁଛନ୍ କିମ୍ବା କୌଣସି ପ୍ରୋଗ୍ରାମ ଅଛେ, ଆପଣମାନେ ଯେନ୍ ଗଲେ ବି ଆମର କେନ୍ଦୁଗୁଡ଼ାର ଘୁମୁରା ପାର୍ଟି। ବହୁତ ଫ୍ୟାଣ୍ଟାଷ୍ଟିକ୍, ବହୁତ ସୁନ୍ଦର। ମା ଗ୍ରାମପତି କିବେଲ ପନେନ କି, ମା ଡଗରି ବୁଢ଼ୀ ବସରାନ କି, ଜୟ। ଜଣେ ଗୋଟେ ଦଳ ବସିବେ, ଆପଣମାନେ ଟିକେ ୱେଟ୍ କରନ୍ତୁ ନାହିଁ, ବନ୍ଧୁଗଣ, ପ୍ଲିଜ୍। ପ୍ରଦ୍ୟୁମ୍ନ ସାରା ବାବୁ, ଆପଣମାନଙ୍କର କଳା ପରିବେଷଣ କରନ୍ତୁ। ଧନ୍ୟବାଦ। बोलो श्री जगन्नाथ स्वामी की। ଜଗଦାନନ୍ଦକନ୍ଦାୟ ପ୍ରଣତାର୍ତିହରାୟ ଚ। ନୀଳାଚଳ ନିବାସାୟ ଶ୍ରୀଜଗନ୍ନାଥାୟ ତେ ନମଃ। ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟାଂ ଶ୍ରୀଜଗନ୍ନାଥାୟ ତେ ନମଃ। ସେ ବନ୍ଧୁମାନେ ଆସିକି ମଞ୍ଚରେ ତାଙ୍କର କଳା ପ୍ରଦର୍ଶନ କରିବେ। ଆଉ ବେଶୀ ଭିଡ଼ ଥିଲେ ତ ଏଛନ୍ କମିଗଲେନ ଟିକେ। ତ ଭିଡିଓକେ ଲାଷ୍ଟ ତକ୍ ଦେଖ, ବହୁତ ଭଲ୍ ଲାଗ୍ବା। ଲାଷ୍ଟ ତକ୍ ବନେଇ ରହ ଫ୍ରେଣ୍ଡ। ଏ ଦି ତରା ନେ ଅଛେ। ହରି ନାମ ଭଜି ନ ଯେ ଲଭିବ। ଭିଡିଓ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଯଦି ଆମର ଭିଡିଓ ଭଲ୍ ଲାଗଲା ତ ଲାଇକ୍ କର, ସେୟାର କର ଆର୍ କମେଣ୍ଟ କର କି ଭିଡିଓ କେନ୍ତା ଲାଗଲା। ଜ୍ୟାଦା ସେ ଜ୍ୟାଦା ସେୟାର କର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ପାଖେ ବେଲ୍ ଆଇକନ୍ ଆସୁଥିବ, ସେଟାକେ ଅଲ୍ କରିଦିଅ। ମିଲବା ଆଉ ଗୁଟେ ଅଲଗା ଭିଡିଓରେ। तो तब तक के लिए बाय। ଜୟ ମା ସମଲେଇ।